negeri somet jam. Ewa tita nabi nikaya kawi wajanet to. Peri jabor jaja. Ewa tita nabi nikaya kawi. Oh, peri jabor. Ewa dulu sih, elu wajan jema. Upamana wajah sabiroma upamalingara abinlebe ane pelu jare. Naga pilu wajibiro tambunna kara phobiroma le ane pelu jare nani pelu jare. Ini abio ya cha ni ama. Pelu sih le elu mibiro mat na. Upamana wajah saya pikir lewat tiga nikaya pikir. Tita ya barang juga nikah ya. Tita ya, mesti mana nikah sahaja nikah dia. Upana terusin, upmana upmaya upada napa lehoh piale, wipa kamu tumiehu ini dan dia dah men. Siapa? Ewang itu apa? Yatha. ยะถาตระเอมานะวะจะเวมาเตตานังโหจิปิรมาทีกะนิกายัตตาโลหอกเวเวเมวิปัตโตตูยะเมโอกะโรหวะระทีกะนิกะตะคุเวปิเกติราอัจฉานะกะนิกะเลยะจันโลโหหะบ่ทีกะนิกายะละนิกายะบะเวปะทะนะถะ วริฏฐะโพชีสงอะยะถะเนาะยะถะตัววริฏฐะโพยะถะบ่ทีกานิกายะตะเตตานังโหชีพี่ตัวทีกานิกายะตะนิกายะบายวะสนะท้อละตุตั้มเวริฏฐะโพตุตั้มเวริฏฐะโพยะถะเอวินอิตุเตตานังปิอนิกายะบายวะสนะท้อวริฏฐะโพวะสนะท้อกะชีกะทีกานิเกลงกะรอวะสนะตะอัตถ์โทวะสนะท้อ นกะจะรอเตตานังจีพี่รอวัสนานังอัตถ์โทวัสนะโทเอลุอุปปกวาตาเลยเนี่ยอะยะเตตานังจีพี่รอดีกานิกายะตะดีกานิเกอินิกายะบาเวนิเกมีติอิอะจินัยวัสนะโทนิกายะตะดาอิอะไนโกวัสนะตะอัตถ์ถ้าอุมานะวะจะอยู่ชะเดวัสนะโทเนาะ တဲ့ရရှိကြဥမာလားတဲ့ရဖြစ်တဲ့ရရှိကြဝဇ္ဇနာတော်မဟုတ်နော်ဘောဓနာတော်နိကာယသရာဤအနက်ကိုဝေဒိတဘောယထာတိအတကေတို့ဧဝံဤအတုဧဝံတထာလို့ပြန်တော်ထို့အတုပေါ့ဧဝံဤအတုသေတနာပိဒီကနိကမအကျဉ်းကုန်သောမိစ္ဆမနိကေစာဤသောနိကေလေနိကေလေရတို့ဤလိ เจกานิกะมาจึงโสมิสมานิกะสาชีกุนโสนิกะเลยะตุอิลินิกายะบาเวนิกายามีติဖြင့်၌นิเกโลပြောလေးရပါတယ်นิเกมีติဖြင့်၌วะสนะท้อนิกายะตถาโทอิอนะโกเตตานาจีပြီးတော့วะสนานาอัตถ์โทวะสนะท้อวริฏฐะโพติยะอิเอยาวะอุปมาเนี่ยตันสาเซนပြီးတော့เนี่ยไปเรียนนี้လို့มาล่ะ เอกานิกายะตะดีกานิเกอินิกายะบาเวนิเกมีติภิญญวัฒนะโทตระอินิกายะตระอิอนัคโกวุฒิตัพพะยะถาติอัตตะเกโตเทวะอิเหตุเอตานันติดีกานิเกมาจ้วงกงโตมีสิมานิเกสาชีกงโตนิเกเลยะโตอิลินิกายะบาเวนิเกมีติภิญญวัฒนะโทนิกายะตระโทอิอนัคโกวุฒิตัพพะโตติยะอิ อ่าឧបมาเนี่ยตันสาเสร็จပြီးတော့ឧបมาลิงการานิยะเนี่ยเนี่ยไปได้นี้တော့အဲ့လိုမှတ်ပါတခါပြီးရတံပဒနာကာရကိုခေါ်ပြီးတော့เนี่ยไปได้นี้ဒါဆိုရင်အေဝံကနိဒ္ဒတနာယိုးယိုးပဲဥပမေယမဟုတ်တော့နိဒ္ဒတနာယိုးယိုးပဲကေယောလံပုတ်နမေတုတ်သမုတ်စီယတိဘေရောင်မြဲဆိုတဲ့အတိုင်းတေတနာပြီးကြီးပြီးတော့ นักเกี่ยวละปีเลยสิพี่รอดีกานิกายะเทวะดีกานิกายะตะอีวะ
တော့ကေဝလာပြီးလေ့ကြည့်ပြီနော်ဒေသနာကြည့်ပြီးတော့ဒီကနိကာယဒေဝနိကာယဘဝနတော်ဧဝံဝိဒိတဘောဧဝံဤတော့ဝိဒိတဘောတိရတိနာမဟုတ်သေးထကောဒေသနာပြီးနိကာယဘဝဝနတော်ဧဝံဝိဒိတဘောဧဝံအာရတိတ္တနာဧဝံဤတော့ဒီစွာခပြီးတဲ့ညေတိုင်းအဲဆိုနေကြသလားပထမဆုံးပြတာကဥပမေယနော်ဧဝဤတုပြီးရတမလနာကာရပြီးတော့ဧဝဤတုဝါယစွာခပြီးတော့ညေတိုင်းအဲဟဟလားအာနာကေဝလန္တိကာနိကာယဒေဝနိကာယဘဝဇနထောဧဝဝရိတဘဧဝမအစပြီးရတော့ကရိယာတွေပြီးရတယ်ဧဝဝရိတဘသကောတိတနံပိနိကာယဘဝိဇနထောဧဝံဝေရိတဘောအဲဧဝလေးရနိတ္တနာမေကရိယာလေးသွားပြီးပေါင်းနိပါကရိယာနာကပ်ပြီးတော့နေပြီနော်ကေဝလာကျွင်းတော်နိကေရုနှင့်မယောမရှက်တတ်တဒီကနိကာယဒေဝဒီကနိကေဤသာလယံနိကာယဘဝေနိကေမိတိဖြစ်၌ဝဇနထောတရာဧဝနိကာယတရာယေနကောဧဝဤသို့ဝါယဆွဲခဲ့ပြီးတော့ဤဖြင့်ဝိတ္တဘောတိယတိကနာမဟုတ်သေးတကောဟုတ်တော်ကဒေသနံပိတိကနိကမကျွင်းကုန်သောမေဇိမာနိကေသာရှိကုန်သောနိကေလေးရတို့ဤလေးနိကာယပါဝေနိကေမိတိဖြစ်နေသောတထနိကာယသရာတို့ဤလည်းကောဧဝဤသို့ဝါယဆွဲခဲ့ပြီးတော့ဤဖြင့်ပိဋကဘောတိအိဒါတံကုဏနာကာရဘောရဲ့ညပေးနေနေရာကကြည့်တိုင်းတွေ့တိုင်းဤအတိုင်းပဲနန္ဒီနန္ဒီပြေးနိုင်တယ်လို့ပါနော်တိကျမိဂုံးနဲ့မှထဲ့မိရဲ့မိခဲနဲ့ထဲ့တဲ့အတိုင်းဖြေဘောမလင်္ကာရနေရာပဲနေပေးပြပါဆိုဥမာနာဝေချဆက်ပြီးတော့နေပေးပြေးရတမရဏကာရဘောနေရာပြန်နေပေးပါနဲ့တိရတမရဏကာရဘောနေနေပေးဟာနေရာလေးဒီနေ့ကြည့်ပါမှာပါလားကပ်ပြပါဟိုမှာလင်္ကာရအနေပဲဒီဝန်ကြီးဟိုမှာလင်္ကာရဒီကနိကာယသာဒီကနိကေယီအဲတေသာနံကိုကြည့်ပြီးတော့ထက်ဒီကဒီကနိကာယလားဒီကနိကာယသာဒီကနိကေယီဒီကာယပါဝေဒီကေမီဒီရပြေနာဝန္ဒရတောဒီကာယသရာယောကိုဝိဒဝဇရာဘိယတကတုဣဝိယနုဒီနာနိဒီကနိမမကုသောဒီနိမတိကေသာရှိဒီလိုဤဒီကနိကေမာရှင်ကုန်သောပိသမနိကေသာရှိကုန်သောနိကေရေရတုဤဒီကနိကေမာရှင်ကုန်သောဒီနိမတိကေသာရှိကုန်သာရှိဒီလိုဤသာရှိကုန်သောနိကေလေးရတုဤလိဟဒီနိမတိကေသာရှိကုန်သောဒီလေလေးရတုဤဒီကရဘဝေဒီကရမိဒီကမိဒီရေနာဝန္ဒနတော်ဒီကရသရာတို့ယမကိုဝိရိယဘောတိယကြီးအေးရာဥမာနာဝကြဆွေနေပင်ဒီဒီဒီကရမနာသေဒီဥမာနာဝကြဆွေနေပင်ဒီဒီကေဝလံနာကေဝလံဒီကနိကယသေဝနိကယဘောဇာတော်ဧဝံဝတိတဗုဒ္ဓခောတိတနံမိလောဧဝရံကျင်းတော်နိကေသတိတို့နေမယ်ကျင်းတော်နိကေလေးရတွင်ဟာနိကေသတိမလို့ပါဘူးနိကေအမေသမန်နိကေသတိကြလို့ရတာဧဝရံကျင်းတော်နိကေလေးရသတိတို့နေမယ်ဘယ်ကလေးရလေးရပဲရှိတာဘယ်နဲ့စသည်ဖြစ်ရမလဲစသည်ရမေသမန်နိကေမှလည်းထဲတာစသည်ထဲချက်မေသမန်နိကေထဲဧဝရံကျင်းတော်နိကေလေးရတို့နေမယ်ဘဂဝတ်တဲ့ဒီကာယဒေဝဒီကနိကာယဒေဝဒီကနိဒိတာရေဒီကာယဘာဝေဒီကေမီဒီယေနိနာဝဇနတော်သရာယေနေကာယသရာယေနကိုဝဇနတော်ဒီကဒီကာယသရာယေနကိုဧဝံဤသို့ဝိဒိတဘောဘာယသောကဝိသောဤဖြင့်ဧဝံဤသို့ဝါယသောကဝိသောဤဖြင့်အတောနိစ္စတနာဝိဒိတဘောဒီယဒီကနာမဟုတ်သေးသာကောဟုတ်တော်ကသာကောဟုတ်တော်ကဒီနာနံပြီ
ဒီဝိသုဝေမိသောနိဖြင့်ဝိရိယဘောတရားကြီးဒီကပိသမေနနာကာရဘောရေနပိနိဟိဒီကပိသမေနနာကာရဘောရေနပိနိဟိပိသမေနနာကာရဘောရေနပိနိဟိဟုတ်ပါဟုတ်ပါဟဲ့ပညာစက္ကဒီကရပါဝေနိဂမိတိပြင်၌ဝဇနာတော်ဒီကရဒရာဤနေကိုဝိဒါဘောဇရာတိယသကဲ့သို့ဧဝံဤအတူဝေဒနာံဒီဒီကနိဗ္ဗာန်ရှင်ဘုံတော်ဒီဒီမာနိကေသာရှိဘုံတော်ဤကေလျာတော်ဤဒီဒီကရပါဝေနိဂမိတိပြင်၌ဝဇနာတော်ဒီကရဒရာတို့ဤနေကိုဝိဒါဘောဇရာဤဒီကဘုမနာဝကြဆေဝေနေပိနိတိကေဝလံကျွန်းတော်ဒီကရိယတို့နေမြောမရှိသက်တဲ့ဒီကနိကာယဒီကနိကာယသေးဝါဒီကနိကေဤတာရင်ဒီကရပါဝေဒီကေဒီနိကာယပါဝေဒီကေမိတိပြင်၌ဝဆနာတော်ဒီကရဒရာဤနေကိုဧဝံဤသို့ဝါဤသို့ပြီတော်နိဖြင့်ဝိဒါဘောတရားဒီကနာမဟုတ်တဲ့အထာကိုအဟုတ်တော်က ဒီမာနိကေသာဇိကုံတော်ဤကေလျာတို့ဤဒီဒီကရပါဝေဤကေဒီကုံဒီပြင်၌ဝဆနာတော်ဤကရတော်ဤနေကိုဧဝံဤသို့ဝါဤသို့ပြီတော်ဤဖြင့်ဝိဒါဘောတရားဤဟုတ်ပါဗျာကဲ့ဆိုရမယ်ဒီမာနိကေသာဇိဟောပိအထသာလိနိ နံပါတ်5ပဒအန္တလင်္ကခဏဟဲ့အနောမညာလအထဏပௌရဏာတိဖတ္တသာမညာတောမှာတာမညာဇပုကလေးကိုပဒအန္တလင်္ကခဏပဒသာမညာတောနဲ့တာမညာပဒအန္တလင်္ကခဏတာမညာလေးပါဗျာတာမညာလေးပါဗျာ ဟုတ်ပါဗျာသာမညာလေးပါဟုတ်ပါတော့သာမညာကသာမညာကဒိဋ္ဌံဘုအာဂရဏနမောလေးစိတ္တာဒီပါဩနေရာလေးပါနေရာတတနဲ့နေရာတတနဲ့ဟုတ်ဟဲ့ ရတနာပေါင်းယူဤသို့လုံးသုံးပစ္စည်းမှာနှဘုံသာရတနာရတနာမင်းရတနာတဒနာပေါင်းယူရတနာရတနာမင်းအစတိမမဝင်လိုက်တာကွာငါညတရားလုံးစားရမယ်အရသာပြေဖို့ပေါ်ပါဘူးတော့ပါ ညတတနှင့်တတနာပေါင်းယုံသုံးပစ္စည်းမှာနှဘုံသာညတတနှင့်တတနာပေါင်းယုံသုံးပစ္စည်းမှာနှဘုံသာသာမာဣတိဧကံညာသတိမြေရဟမြားရမဟုတ်ဟုဣတိဧကံနေသတိလောက်ပါအောင်ဒါဒီမရလို့ဘယ်လိုလုပ်ဖြစ်မှာလဲညတတနှင့်တတနာပေါင်းယုံသုံးယုံမှာနှဘုံသာသုံးပစ္စည်းမှာနှဘုံသာ သာမာဣတိဧကံနေသတိဣတိဧကံနေသတိဘယ်လိုပါမနေပါဘူးမြဲပါမြဲလိုက်ပါဟဲ့သာမာဣတိဧကံနေသတိရောပါဩခအတေချောမြတ်သာမေတတနာပေါင်းယုံသုံးပစ္စည်းမှာနှဘုံသာသာမာဣတိဧကံနေသတိဟုတ်ပြီပြန်ကြည့်သာမညသာမေနာတို့ကဒိဋ္ဌံဘုရားတော့မမေဖို့တော့မပါဘူးသာမညတင်မေးတာ သမေနာတို့သမေညာကဒိဋ္ဌံဘုအာဂရဏနဘုံလေးစေတာဒီကဟုတ်ပြီဟုတ်ပြီဟုတ်ပြီ
ဟုတ်ပြီဟုတ်ပြီဘဂဝတ္တာတထာယဘဂဝတ္တာဘဂဝတ္တာကဘဂဝတ္တာကဒိဋ္ဌိဏ္ဍုအာဂါဒိဋ္ဌိဏ္ဍုအာဂရဏာဘဂဝါဟာကိဗုဒ္ဓမျိုးတည်းမဟုတ်ဘူးဟဲ့ဘဂဝါသမထေကိသုံးမျိုးလုံးရတယ်ဟဲ့ဘဂဝါကကိဏ္ဍုဥပါရဏဟဲ့တဏီတဏီရိဏဘုတဏီတဏီသမဏဘုဟေးဘဝေတုဝန္တံကမနာအနေနာတိဘဂဝါကြတော့သမဏဘောဗျာဥပါရဏဘုရေဘုမဝါရိကာဥပါရဏတာဆိုတဲ့သူအာဂရံတစ်ခါထဲကတော့ဘာဆိုတာဟာလဲကြက်ထားပါပြန်ပြောပါဘဂဝါကဝတ္တာဘဂဝနာကသိဏံဘုတဏိသမဏံဘုတဏိဒရိဏံဘုဥပါရဏဘုံလေးဘုနဝါဒီကဘဝတော်သမဝိယသမဝိနတ္တတိဉာဏ်ကြီးကောက်ပြပါမယ်တို့စမ်းကြည့်ပါဦးဘဂဝတ္တာသမဝိနတ္တတိရဲ့ဉာဏ်ရည်အရကောင်းပြပါစေနဲ့သမဝိဓိဆိုပြရတာပါလေ။ဘဝေတုဝန္တံကမနံအနေနာတိဘဂဝါ။ဘဝေတုဝန္တံကမနံယေနာတိဘဂဝါ။အနေနာတိဘဂဝါ။ဘဝေတုဝန္တံကမနံယေနာအနေနာတိဘဂဝါ။ယေနာဤမြတ်စွာဘုရားသည်ဝိဓုဘွာသုံးပါးတို့၌ဘုံတန်ဝိပယာပြီးတို့ဓမ္မနံသွားခြင်းသည်ဝါကြောင့်ဖြစ်သောတဏှာသည်ဓမ္မနံသွားကြောင့်ဖြစ်သောတဏှာသည်အဖြစ်ရှိသောတို့ကြောင့်သောတို့မြတ်စွာဘုရားသည်ဘဂဝါဘဂဝါမိဝိဓုဝန္တံဓမ္မနံနေနာတိကဤဝရဘုံမိဓမ္မဝိယအာမောဘာဘုံမိဣဝရာတ္တိယဘုံမိသမဘုယဘဂဝါကဣဝရာတ္တိယဘုံမိသမဘုဘောဘဝန္တဘုကမနာဘုဘောဘဝန္တဘုကမနာဘုယောဒီတင်းနေရှင်းအောင်ပြန်ပြတာဟောလေအဲဘုချံကသမဘောလို့အင်းတော့ပါတယ်တဲ့နေနေရတာသမဘောကဟုတ်ဘောဘဝန္တကမနာဘုရောသမဘောလုံးယာဘုံပိသမဘောလုံးယာကတွေ့ဘဝသမားတို့၌တွေ့ရပြီးတော့ွားကြောင့်ဘူးွားကြောင့်တဏှာကိုွားကြောင့်တဏှာကိုဘုရားမြာဤတို့ဤမြတ်စွာဘုရားနှင့်ကုန်ကုန်၏ဘုံကုန်၏ဘုံကုန်၏ပြည့်ပြည့်သခြင်းတမန်ကိုဌာနဝါသာမြာဤကျွန်တွင်၏တာရိယသာလကပြရဟုတ်လားထိုဤဟဲ့လို့ဟာထိုဤဟဲ့ထိုဤမြတ်စွာဘုရားနှင့်ဘုံကူနေဘုံကူနေဘုံကူနေကာရယာသာရကဖြစ်ခြင်းသခြင်းတမန်ကိုဓာတုဝလာဝေယဤဤဒါယမဘုရားကဘုံမုတ်ကြဓာတုပဒါတို့ဝိမံသို့ဝါသုမာရုနာချွေအမိသို့သွားတော်ဒနာရှိသောမြတ်စွာဘုရားကိုယာဤအဲသမတ်ပုတ်လဲရလေဟုတ်လားတတိပုတ်ကတော့ချင်းရှားပြီသားကိတ်ပုတ်လဲရတယ်ဗစကြဝန်ကျုပ်ပြည်စီဟုတ်လားကဲထားလိုက်ထားလိုက်အန္တရာယိကာသာအန္တလင်္ကကနအန္တရာယိကာအန္တရာယိကာကအန္တရာယိကာကဖိညာဘူးကိဉ္စဘုအန္တရာယိကာကိုကိဉ္စဘုလို့ပဲဟုတ်တယ်မလားမြတ်အန္တရာယိကာကဒိဉ္စဘုဒိဉ္စဘုအဘာရဏဘုံလေးဥိတာရိကာဟောပါရဟောပါရဘုရားဆိုရင်အန္တရာယိနိယုတ်တာအန္တရာယိကာအန္တရာယဘုဤကပစ္စည်းနော်
ေပရိသေးဝတော်ပရိသေးဝတော်ဗราအန္တလင်္ကာဝနလို့ပရိသေးဝတော်ကကိညာဝုအာဂရဏဘုအာဂရဏဘုဝိဒိလနာရိကကေသန္တာရိကဲဟုတ်တယ်ကေသန္တာရိကဲနာလန်နဲ့အလန်အလန္နာရံဃရံဃဒီပဘူးဒီပဘူးဟုတ်ပါတယ်တော့ဒေဝီတန်ကအာမိဗနာဟုမူဟုတ်ပြီထုတ်တိလဘဝံဘပုနာတိသုတ်တေတောပရိပန္နောဇတ္တရောမေပေခွေပုဂ္ဂရာတန်တော်တောင်ဝိဇမန္နာတန်တော်တန်လောကသိဉ္ဏဘူးသိဉ္ဇံဘုအာဂရဏဘုံလေးပုရိသာရိကေသတာရိကေကေသန္တာရိကေကေသန္တာရိကေအတ္တအန္တပစ္စည်းတရအတ္တအန္တပစ္စည်းတတမိစ္ဆာဒိဋ္ဌိတံပါပုဏ္ဏတိမိစ္ဆာဒိဋ္ဌိတံလို့မိစ္ဆာဒိဋ္ဌိတံမှာဈိဉ္ဉံဘုအာဂရဏဘုရိဟိနောအာဂရဏအေးဒါပိစီနောဒါပိစီယံဘောရေအတာအာဂရဏတနောကိညာရုလိုကြမှာအာဂရဏဘုရိဟိတလို့ဟာနောဒါပိစီယံနိယတအဋ္ဌိရေနောမိစ္ဆာဒိဋ္ဌိတံမှာဈိဉ္ဉံဘုအာဂရဏဣတိနေကိညာရိကာဟောပြီဗျာဒုက္ခမိစ္ဆာဒိဋ္ဌိကြတယ်မိစ္ဆာဒိဋ္ဌိကြတယ်ပေါ့မိစ္ဆာမိစ္ဆာဒိဋ္ဌိကမိစ္ဆာဒိဋ္ဌိကသမဏံဘုတဏိဇရိညာဘုဣဂရဏယောသမဏံသောတတထေနသောတတဘယ်ပြရမှာဘိဇာပတိကသမဏံဘုဣဂရဏဘုံလေရတာအေးအေးအေးသမဏံသဘောနေဟုတ်ဘုမိစ္ဆာနဲ့ဒိဋ္ဌိကိုအရင်တွဲထားတာလေမိစ္ဆာဒိဋ္ဌိမိစ္ဆာဒိဋ္ဌိမိစ္ဆာဒိဋ္ဌိအတ္တအဋ္ဌိဒီမိစ္ဆာဒိဋ္ဌိအတ္တလားဘိဇာဒိဋ္ဌိကသမဏံဘုကဒိဋ္ဌိကိုရတာအဲ့ပုဂ္ဂိုလ်ကိုမရဘူးအဲ့ဒီခါကျတော့ဒိဋ္ဌိကသမဏံကိုဣကာရဏဣတိလေရတ္တာဒီကဒိဋ္ဌိတဏိမိစ္ဆာဒိဋ္ဌိမိစ္ဆာဒိဋ္ဌိအတ္တအဋ္ဌိဒီမိစ္ဆာဒိဋ္ဌိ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 အတ္တအဋ္ဌိဒီမိစ္ဆာဒိဋ္ဌိတဏိဝိဇာဒိဋ္ဌိကပဇိဉ္ဉံဘုဣကာရဏအဲ့ဣကာရဏဟုတ်ပြီဘုံနေရတာဒီကဟုတ်ပါဗျာဟုတ်ပါသူဝိယုံလည်းမျိုးဆိုကြရတယ်ဝိယောေကြဝိဇ္ဇာဓမ္မလဟုတ်တာတင်ညာဘောဘိဝိယောေကြဝိဇ္ဇာဓမ္မကရုတ်တာတင်ညာအတ္တတိအဲနှမျိုးဖြေရမှာတော့နှမျိုးဖြေပြန်ပြပါဦးပြန်ပြကြည့်ပါဦးဝိဇ္ဇာဒိဋ္ဌိကသမဏံဘုဒါဒီနေရာမှာပြောတဲ့မိစ္ဆာတိနော်နေရာတကာမှာတော့မဟုတ်ဘူးနော်နေရာတကမှာပဲမိစ္ဆာဒိဋ္ဌိကသူမိစ္ဆာဒိဋ္ဌိကသူပဲဒီနေရာမှာတော့ပုဂ္ဂိုလ်ကိုလည်းရတယ်ကြောင့်မိစ္ဆာဒိဋ္ဌိကသမဏံဘုဣဂရဏဣတိနေရတ္တာဒီကဟုတ်တယ်ဣဂရဏပဲဒီနေ့မိစ္ဆာဒိဋ္ဌိကရိဏံဘုဣဂရဏဘုံနေရတ္ဘုံနေရတ္တာဒီကဟောပြီဗျာဟောပြီဗျာဟောပြီဗျာတော်တော်တော်တာပဲကွာဟုတ်လားတော်ဘူးလားတော်ပါအေးတော်တယ်ဟာတော်ပဲနေပါမလားပဲအတိတာဝံတော်ပြလားဘလအန္တလင်္ကာကနအတိတာဝံတော်ကစိတ်နာမှုစိတ်နာမှုအာဂရဏဘုံလေးကိစ္စန္တာရိကဟောပြီသ
Sattari mani bhikkhave asindhyanina sindhitabhani yani sindhendra umadatta vikaratta bhagi atta bhagi. No, bhagi. Bhagi ga, bhagi ga dhenyamu. Jalwa khayandone. อาหิกาเรณะโกนิระดาริกาอืมเออโลซาติเพคะยาคะตะไม่ชีวาอูยาคะตะไม่ชีวาดุติลาบาวะเมสสาทิฏฐิตาสิติเขปะเพจังก็ต้องบอกเลยเนาะไล่มาบ่เนาะแล้วก็ว่าปะชะปะจอกอาโภกะเนี่ยตะวนะนะ วิปัตติเนี่ยปุ๊บเนาะวิปัตติมาวิปัตติปุ๊บก็ปัญญานี่ล่ะการงานมาပြောတဲ့ဒုတ်တိလဘာဝံဘာဘုနာတိသာဝီနီးမှာวิปัตติအရာဒုတ်တိလဘာဝကိုယူရမယ်လို့ပြောတယ်ဝီနီးမှာပျက်စီးသွားတယ်ဗျာတိလပျက်စီးသွားတာကိုပြောတာတိလကိုပျက်စီးသွားတာวิปัตติကိုခေါ်တာဟောဥပ္ပတ္တိတရားလေးပါးကိုပြောတာမဟုတ်ဘူးเนาะ ကံငယ်မှာဒုတိယဘာဝံဘာဘုနာတိအဲ့ဒါဒုတိယဘာဝဆိုရပုံဒုတိယဘာဝသောသဝနပတ်ဖြင့်ဝိနည်းနဲ့ဝိနည်းနဲ့ဝိပတ္တိယယဒုတိယဘာဝကိုယူရမည်ဟုတိစေပါသည်တိလမရှိသောပုဂ္ဂိုလ်ရဲ့အဖြစ်ကိုယူရမည်ဟုတိစေပါသည်တိလမရှိသောပုဂ္ဂိုလ်ရဲ့အကြောင်းဖြစ်ရာကိုယူရမည်ဟုတိစေပါသည်ရဟုတ်လားဒုတိယဘာဝ ပါလေအငယ်ရတုတိလဘာဝံသောတံဝနာပတ်ဖြင့်အာမေဝါဇာဒုတိလဘာဝံဘောကံနာပတ်ဖြင့်ဝိနိနာဝိပရိယယာသီလမရှိသူဤပြောင်းပြရာပြောင်းပြရာကိုယူဝမည်ဖြစ်ကိုအထာကရာတိနေပါသည်ပါဒုတိလဘာဝကိုယူရမည်ဟုတ်ပါဒုတိလဘာဝကိုယူရမည်ဖြစ်ကိုအထာကရာတိနေပါသည်ဟုတ်တယ် โยจานะกุมภาโมจอวิริยะนะมังนะอ่าสาลงตุฏฐันจ้ะรอสาลงจ้ะมาเนาะสาลงมามิสสาทิฏฐิตันปะพุนาติมิสสาทิฏฐิตันมิสสาทิฏฐิตันสิเดปุคคโลบะหุอิหิอัตถะทีเรโพติศีลตมัตตะโตโพยิงโหตายะสวาอะยามุขะเตยะมิสสาทิฏฐิโก ဘောဟိဘောဟိသမအယူတဲ့အခါမိစ္ဆာဒိဋ္ဌိယသတိမိစ္ဆာဒိဋ္ဌိအာဖေပေါ့ပြန်တော့အယူရှိတော့ယဟန်ကိုရမိစ္ဆာဒိဋ္ဌိတ္တပါဝမိစ္ဆာဒိဋ္ဌိတာတပိစီပါရမလေဘောဟိအတ္တတိရင်ဘောဓင်စီလသမတ္တတောဘုံယင်းကိုတာယအစွာအယမြုခတ်သိပုံယင်းကိုပြန်ရပါလေ ပုံရင်းဆိုတာမိစ္ဆာဒိဋ္ဌိကိုပြောတာဖောက်ပြန်တော့အယူကိုပြန်ကောက်ပါဖောက်ပြန်တော့အယူရှိသောပုဂ္ဂိုလ်ဖြစ်ကြောင်းဖြစ်ရာဖောက်ပြန်တော့အယူကိုပဲပြန်ရဖောက်ပြန်တော့အယူကိုပဲပြန်ရနော်မိစ္ဆာဒိဋ္ဌိယသတိမိစ္ဆာဒိဋ္ဌိဘောပြီးသမမိစ္ဆာဒိဋ္ဌိတာဘာဝမိစ္ဆာဒိဋ္ဌိတာခဲအာဘောဘောရင်းနဲ့ဥစ္စာညောက်ကောက်ဆက်သွား ဒိသာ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 ဒိဒိသာဒိဒိသာဒိဒိနောဘာဝဒိသာဒိဒိတာဟုတ်တယ်အတူတူပဲဟောတတိကြရတူတူပဲဒိသာဒိဋ္ဌိမိစ္ဆာဒိဋ္ဌိမိစ္ဆာဒိဋ္ဌိအလအတ္တိဒိမိစ္ဆာဒိဋ္ဌိမိစ္ဆာဒိဋ္ဌိနောဘာဝမိစ္ဆာဒိဋ္ဌိတာဒါလည်းအတ္တဒိနာမှာတာပိစီဆက်ပုံရင်းကိုပြန်တော့ပါဘောဟုတ်ပြီတမန်တော်မှာ တာပိစီဘာဝပိစီဆက်လဲပုံရင်းကိုပြန်တော့ပါဘောဟုတ်ပြီအတ္တတိရင်ဘောတင်စီလသမတ္တတုပုံရင်းကိုသာရအစွာအရာမြုခတ်တဲ့တတိယအောင်ဆင်လဲတူတူပဲအတ္တတိရင်အောင်ဆင်လဲတူတူပဲဘောဂိတမေနောဆင်လဲတူတူပဲပုံရင်းမပြန်တော့ပါလောစန်းကြီးပိစာတိရင်တော့ပါဘောပိစာတိရင်တော့ပါဘောပိစာတိရင်ကြာတန်ဝိသာတိရင်ဟောဝတ္တရာနောကံပိစာတိရင်တော့ Pau yamaya do ayu chido yan yi, awo te jom piya di,
ဘာစီကြောင့်ပြရပြီတော့ဘစ္စာတိစီဖောက်ပြန်တော့ဖောက်ပြန်တော့ဖောက်ပြန်တော့อยู่ดีဟောက်တယ်ကဘိသာဒိဋ္ဌိတာကဘာဝတရိကိုဘိသာဒိဋ္ဌိကိုဒါပိစီဘိသာဒိဋ္ဌိကိုတော့ဒေဘောရာကပေါ့ပြန်သွားရင်တော့ဒီဒီတို့ရန်ကိုဟောကြားမရဟီကိုဤဒီကြောင့်ပြရမည်ဖြစ်ကြောင့်ပြရပြီတော့ဘာစီကြောင့်ပြရဘာဝမလဲကွယ်ကိုဤဒီကြောင့်ပြရပြီတော့ပေါ့ပြန်သွားရင်တော့ယူနေဟာဗျာကျိုးကြောင့်ဒီဝကြောင့်အနာထာနိသူရောဒါနာဒါနိမိမိမံကိုသာမပဒာမယာယီသာမိတိယံကသို့မဟုတ်ယာသာမပဒာတို့ပြပသောပေါ့မြမရသောယူစီသောယူစီသောယံဤစေသောမယာဖြစ်သောပေါ့မြမရသောယူကိုယာယီအဲနေရာလိုက်နဲ့တော့ဟုတ်တယ်ဘောဟုတ်ပြီအတ္တထိရင်ဘောတင်စီတသမတ်တထုပေါ်ရင်မောသာယအစွာအရာမျိုးခတ်တဲ့နဲ့ပေါ်ရင်ကိုပြန်ကောက်ပါတူတူပဲတို့ဒီလာဘာဝတုံးကလဲတော်တော့ဘာဝပုတ်ကတဲ့ရေပေါ်ပြပစ္စည်းမဟုတ်ဘူးပစ္စည်းမဟုတ်ပေမဲ့တို့ဒီလာတာဘာဝတို့ဒီလာဘာဝတန်တို့ဒီလာဘာဝတွေ့ကြတော့စရိတပရိဖြစ်သွားတာပေါ့ရတတိအစစရိတစရိတပရိလည်းတိတိမဲ့ကြပုတ်ရင်ဖြစ်တဲ့တီလာမရှိတဲ့ခုံကိုပဲပြန်ရမယ်နတ္ထိတီလာဧတသာတိတို့တီလောတို့ဒီလာတာဘာဝတို့ဒီလာဘာဝတို့ဒီလာဘာဝပေါ်လုံးအရာကောက်ပါတဲ့ကပုံရင်ဖြစ်တဲ့တိလမရှိသေးရဖြစ်ဆိုတဲ့ခေါ့တိလမရှိသေးဖြစ်ဝါမရှိသောတိလဘွားပုံရင်ကိုပြန်ကောက်ပါလောစကြည်ပါဒုတိလလာပါဟောဒုတိလသာပါဟောဆက်ရှိတဲ့တန်လို့ဟာဒီမှာပစ္စည်းမပါဘူးဒုတိလသာပါဟောဒုတိလပါပါမဝန်လေးတဲ့ဝါဥပဒေငါပြုမှတ်ခံရတာအဲ့တော့ဟာလူလေးကိုဒုတိယသာဘာဝဒုတိယသာဘာဝဒုတိယဘာဝဘာကြီးတန်ဥပဒိယံခဒုတိယသာဘာဝဒုတိယဘာဝတန်ဒုတိယဘာဝဥပဒိယရခံဒုတိယသာသီလမရှိသောယံဤဘာဝဖြစ်ကြောင့်ဖြစ်ရာဒီဖြစ်ကြောင့်ဖြစ်ရာဒီဘာဖြစ်ကြောင့်ဖြစ်ရာဖြစ်သောဘာဝဖြစ်ကြောင့်ဖြစ်ရာဖြစ်သောသီလမရှိခြင်းဒီသောတိလဘာဝတိလမရှိသူဘေကြောင့်ဖြစ်ရာဖြစ်သောတိလမရှိခြင်းဟုတ်ပြီသောတိလသာဘာဝကဘာဝတိသောတိလသာဘာဝကသတိသတိတပရိသမဂုယောသောတိလဘာဝကသတိတပရိသမဂုသောတိလဘုဘာဝဘုသောတိလဟုဘုဝိသေသနာဘုယကတိလမရှိသောဉာဏ်ဘုဘောဇာမယီကိုယ်ဤဘေကြောင့်ဖြစ်ရာဖြစ်သောတိလမရှိခြင်းနဲ့တိလမရှိခြင်းနှင့်ဘုမကျောင်းယူအကြောင်းဒါနာဒါနိဖြစ်ပြီးဆင်ရဲသာကိုပဒါမယာယီဒုတိယဘာလုံးဟုသမဘုံလုံးရပါဘုမို့ကြောင့်ဒါနိပဒါတို့ပြပါဘုတိလမရှိသောယံဤဘေကြောင့်ဖြစ်ရာဖြစ်သောတိလမရှိခြင်းဟုယာယီအေးဟုတ်တယ်ဗျဘာဝပစ္စည်းမြတ်တာမကနော်စရိတပရိတွေ့တဲ့အဖြစ်ဆိုတာမှလည်းပဲပုံရင်းပဲတော့ပါဒုတိလသူရဲ့ပုံရင်းကိုပဲကောက်ပါဒီလားမရှိတော့ဘုရားဖြစ်ကြောင်းဖြစ်ရသူဒီလားမရှိတဲ့ကိုယ်ကိုပဲပြန်ကောက်ပါအဲရဘောဒီအတ္တတိဝံဘောဒိစီလက်တမတတ်ထုတ်ပုံရင်းကိုသာရအစွာအယံမျိုးခတ်သေးနဲ့အဲရမိစ္ဆာတိတိရအရောက်ဟုတ်လားဇာလုံးဝဲကြမိစ္ဆာတိတိတံဝတ္တံဝနာပတ်ဖြင့်သောတော်ဝံကြာမိစ္ဆာတိတိကြောင့်သောတာရပတ်ဖြင့်အဲတာမတာပိစီရမိစ္ဆာတိတိကိုပဲပြန်ရတာဟုတ်တယ်လားမိစ္ဆာတိတိကြောင့်သောတာရပတ်ဖြင့်သုဒ္ဓနာဝိပတိယသုဒ္ဓနာဝိပတိယမိစ္ဆာတိတိကိုယွမ်းပြေဖြစ်ကိုအရဟံသာတိဒီပါသည်အဲမိစ္ဆာတိတိတာတာပိစီရကမိစ္ဆာတိတိကိုပြန်ရပုံရင်ပြန်ရကြောက်ဇာလုံးဝကြသောတော်ဝံကြာမိစ္ဆာတိတိကြောင့်သောတာရပတ်ဖြင့်သောတနာဝိပတ္တိယယေသာတိတိကိုယွာပြေဖြစ်ကိုရမနာဇာတိစီပါသည်
อ๋อสาเวก็สิทธิ์เขปัมปะปุณณติอภิธรรมมาวิปัตติยะสิทธิ์เขปะสิทธิ์ปัญญะเนี่ยสิทธิ์ปัญญะเนี่ยสามัญญุจะเจอแล้วเนาะเอาละองค์มาตัตตะปากีอัตตะเนี่ยองค์มาตัตตะองค์มาตัตตะปาทิสิยะสรุปดาล่ะสิทธิ์เขปะแล้วอภิธรรมมาวิปัตติยะสิทธิ์ปัญญะเนี่ยโยมอยู่ว่ามีอุทิสิบาทีโซ ทางเวมาสีดาวิบังโกตานาปะติวิญญาณานาวิปัตติยะสัยยะนะนิโมยุวะมีวิโกระปะปะปิวะติโยจานะอุปมาโตจาวิญญาณะตานะนาหาวิญาณะละนิกงสรอชีหะเตเมผ่อมาเปาะตัวละป้องผ่อมาเปาะป้องผ่อได้มาเปาะเนาะเอมันโตติลาบาวะมิสสาทิฏฐิจาสิทธิเขปะ เบญวิปัตติวิปัตติงะตังวนิตัพพะปุ๊บเสียเบญังะตังวนนะปุ๊บติมาวิปัตติสระอภวะกาธรรมะเปียวเกะตังวนะตัพพะปุ๊บตุกุเตปิ๊ดก็ออกมาโตติละภาวะมิสสาทิฏฐิจาสิทธิเขปะเบญังสุเรตังวนนะปะภิกขะ ไอ้สาเดติสิทธิเขปะรู้ก็อยู่ยามีกูติติบาติเอติตุฑฑบดีปานโนก็อ๋อวิปัตติโตเปี่ยวเดซุล่ะปิจิกะตมมมะกองเพียงจินน่ะเปยังไม่ยောက်บาเด้อถ้าเด้อบาวะทะพอได้ปิบาเด้แกติติอยู่จาเด้อบาเด้วิปัตติงะตังวนิตัพพะสีกะวิเตตนะกะตังวนนะยาวาจาโดติลาภาวะเบตตาเตติราสีกะเกปะเมนะโกกังนาภะเด้ ปีกาตุโมโนนาวิปัตติยะโดติลาภาวะเสดาเดชีเสดาวิปัตติโยวาเมติโกราคาจาติวาติโยจานะกุมภาโกจองวิญญาณะกองนาเข้าไปเนาะนัมเบอร์9เนี่ยเปียอาวะไม่อยากเอาเนี่ยเลยว่ะนัมเบอร์9เนี่ยปัดอสงอเพชรทุกปฏิปันโน ปาตกลิจะลงเผื่อไปแล้วทุกปฏิปันโนตุปฏิปันโนรู้ว่าบาเพลโลปาตอเปบ่ส่งละบาเลยตัวเอกราชีชีก็ถွေးบาว่ามะเด้นน่ะถွေးบ่มาส่งอ่ะโหเปล่าตาตาจะบาลุบ่ส่งมาเลยทุกปฏิปันโนรู้ว่าเปล่าสิเกบาลุยะเฮ้ราตานอปฏิยะสมาเปบ่ส่งอ่ะฮะ อาจารย์ตบติปันโนติบ่ส่งแล้วนะตานาปฏิยะสานาวิวะทามิเจโตจองเอ้รัตตานามาปฏิยะสมาเมติบ่ส่งมาไม่เจจะจอกตบติปันโนเออหลุดด้วยบ่ล่ะแกล่ะตู้จอกหลุดด้วยบ่ล่ะบ่ตู้เอกราชีชีก็ด้วยบาวะไม่ติดทุบติปันโนมาตู้จะรอนีอูโตนอกด้วยบ่ยอมะผอกเอกัมเย ทุจองแล้วตุฤโบส่งน่ะบาเด้พี่รอแล้วทุมาอุฤบาเอริอุหนอมาปฏิอุปัตตารายะอสัมมาอเมเรียนฤโบส่งยามเด้ถ้าจองแล้วฤโบส่งน่ะบาทุปฏิปันโนทุปฏิปันโนมีอย่างจองแม่เน่แจ่มาปี่จองลงแล้วมาเนาะทุปฏิปันโนลงมาแล้วรัตตานาปฏิยะสัมมาเมธุโบส่งมามีปิโตจองทุปฏิปันโนตังมาตะบี้เด้ตัวล่ะ ทุจรณีอุโตนอเทวยามะผ่องเอกัมเยอะจ้องแยกเนี่ยเนาะทุอุปาทารายะนามไหนละก้องรัตตานังปฏิอิอสัมเนี่ยละก้องอันเยลันธุโบสงฆ์มีปิโตจักด้วยบ่เพ่ทุกปฏิปันโนตามัมมาติเดี๋ยวก็ตีไปเอาจ้องแยกจะแช่แท้หมดเนาะแช่เนาะทุอุปาทารายะนามเนี่ยละก้องรัตตานังปฏิอุปาทารายะอสัมเนี่ยละก้อง อันนี้เปโบสอนอยู่ด้วยจ้ะเปโบขึ้นทุกปฏิปันโนปัตตะมัมมาติอะล่ะอะไรอัตตนารุปาหุตนารุอัตตนารุปาหุตนารุนี่ลงที่นี่ยกพี่ได้คันจ้ะติบาได้บาอสงเพ่น่าเลยบาล่ะพัตตะตามิญญาปฏิกขิเตตุปฏิกขิเตตุ ปฏิกขิเตตุก็กาลุกาจิตะลงเผ่าไปแล้วพี่ซะมาปฏิปฏิกขิเตตุปฏิกขิเตตุนัปปะโตเร
ကတွေးဖို့ဘာလို့လာတာလဲဟဲ့လုံးမညာမင်းကအများရဲ့ကိုယ်ကြီးလေမင်းကအားလုံးကဆန္ဒမဲပေးကြတာမင်းကသို့ကြတာကအတန်ကဝင်ချင်းနဲ့ဝင်မစင်းပြာချင်းနဲ့ပြာစင်းဘယ်လိုပဲဒီသို့သာသို့ဆိုပြီးတော့မင်းကအားလုံးကသဘောတူဆန္ဒပေးကြတာဟုတ်လားဟုတ်လားမှန်ပါရှင်ဟုတ်ချိုးပါအရင်ကိဒီသူအဒီကိဒီသူနဘာလို့တွင်ဝါယီဒုရယကရနာအလုံးလို့ပါဘုရှိကရှိတာရင်ပြောရတယ်ဟဲ့ပတိဥပါဒရာဘုရောဝါယီဒုရယကရနာတတိကြောင့်မဟုတ်ဘူးလတ္တာရှိတဲ့ကြောင့်လတ္တနာဝေယဒုတိယကရမြေတိဘောဆောင်းမှာလာတဲ့ပတိမာပါတဲ့ဤလေးကိုပြောတာဤတိရနာနောဝါယိဒုတိယကရဏာယေမြေဝသောရမိမိတို့ကြောင့်နေခိတိဘေဘောဖြင့်ဆိုရတယ်ဝေဘောဖြင့်နေခိတိကုဘောပတ္တာမံပါသည်တကြောနေခိတိကုဤခိတိကုနဘတ်တို့တွင်ဤရနာနောဝါယိဒုတိယကရဏာယေမြေဝသောရမိမိတို့ကြောင့်ဟုတ်တယ်ဥပါဒေနဖတ်တာရီတို့တိလက္ခာမှာကဥပါဒေနကဖတ်တာရီတို့ရဲ့ဥပါဒေနတဏ္ဍမဖြစ်တယ်ဆိုတော့နာပိစီလက်တဏ္ဍလည်းကပိစီလက်တဏ္ဍလည်းနာပိစီကပိစီနှစ်မျိုးလုံးတဏ္ဍလည်းကြောင့်မလို့ဥပါဒေနဥပါဒေနကနှစ်ပါးလုံးမှန်ပါလေနာပိစီတည်းရဲ့ဥပါဒေနပေါ့ကပိစီတရေဥပါရိနကဘောဇဏိယပိကဆိုတာကတမသန္တကတတ္ထကမြတ်တာဖြစ်ကြကြသူမပါလဲမပါနဲ့သူပါလို့လဲအနေပူတာမဟုတ်ပါသူမပါလဲအနေရောသွားတာမဟုတ်ပါပါလဲကတတ္ထတတ္တမြတ်တာဖြစ်ကြဥပါရိနာယေဥပါရိနောယေဝဥပါရိနကောဟုတ်လားတော့ပါဥပါရိနာပါရိနောပဒဥပါရိနာပဒအာရိဒီတန်ဒီဥပါရိနာဖတ်တာတွေလို့လောက်ရပါအဲရောက်ကကသမာတန်တကတောထကမြတ်တာဖြစ်တဲ့ကြောင့်နှစ်ပါးလုံးမှန်ပါတယ်လို့ဆုံးဖြတ်ဟုတ်လားဥပါရိနာဥပါရိနကဒုက္ခဟုတ်တံပိဟေတံဟောဇာမြင်စွာမဟုတ်တင်ညိတံလို့တကူတည်းပဲရှိပါတယ်ပြီမပါဘူးပြီးတော့တန်လေးဆက်ထားတယ်ဟုတ်တယ်ညစ်တန်ဟုတ်တန်ဟေတန်ဒါတော့မဆောင်ဘူးလေဒါလေအေးညာတော့ဒီညာတော့ဟုတ်လားဟုတ်တန်ပြီဟေတန်ဟုတ်တယ်ညစ်တန်ပြီလေပါမပါပါတဲ့မပါတဲ့အော်ပြီးကပေါင်းတယ်နေရရတော့ဗျာငါသာဆိုတာမဟုတ်ပါဘူးကွာအရိဋ္ဌယံလက်ဒီအလေးဒီဒီအနိဋ္ဌိဘဝဆိုတာပါပဲလို့သံဃာရဏအနေဖြစ်တဲ့ကြောင့်ဟောဒီနေ့အချင်းငါကောငါဆိုတဲ့ဥစ္စာကွာအရိဒ္ဓကဒီလိုဒီလိုပြောပြီးထောက်ခံတဲ့ထောက်ခံခဲ့တည်တာလည်းဒီလို့အဝရဏအ ਨੇ ကောလည်းလိုအပ်လို့ကြောင့်ပြီးကပဲအဝရဏအ ਨੇ ကောထွန်ပြတယ်။ဒါကြောင့်ငါသာဆိုတာမဟုတ်အရိဒ္ဓရဟန်းလည်းဆိုခဲ့ပြီးပြီလို့ပေါင်းတဲ့တံပရဏအ ਨੇ ကောလိုအပ်သောကြောင့်လည်းကငါဆိုတဲ့အတိဘောအရိဒ္ဓရဟန်းကထောက်ခံပြီးပြောစေပြောခဲ့ပြီးတည်တာလည်းဒီလို့အဝရဏအ ਨੇ ကောလိုအပ်သောကြောင့်တံပိနရအနဲ့အဝလနာအနဲ့မျိုးကိုထွန်းပြတဲ့ပြိဖြင့်တံဥဒ္တံပိဟေတမှန်ပါတယ်။ဩဇာမြေစမဟုတ်တံဟေတံဟုတ်တယ်ညေတံလို့ဆိုထားတာဖြစ်တဲ့ကြောင့်ပြိမှာပါပဲနဲ့လဲဒီဝတ်တဲ့အနေပြည့်ကြကြောင့်ဟုတ်တယ်ညေတံလဲမှန်ပါတယ်လို့ဆုံးပြနော်။ရိထာယဟံလဲဆိုလာပဲလို့ပေါင်းတဲ့တံပိနရကိုလိုအပ်တဲ့ကြောင့်ရိတ္တာငါစကားကိုထောက်ခံသွားပြီရုပ်ခေရုပ်ခေရုပ်ခေပြီးဒီသားလေးဒီလိုဝါဒနာကိုလည်းလိုအပ်တဲ့ကြောင့်ဟုတ်တယ်ပြီလို့ပြီပါလားလဲမှန်တယ်ဟုတ်တယ်ညစ်တန်းလို့ပြီမပါပဲလဲမှန်တယ်ဟုတ်လားဗျာဟုတ်တယ်ပြီဟေတံဧမေရမအန္တရိကဓမ္မဥဒ္ဓဘဂဝတာဩဩယံသန္တာယဩတံအဲ့ဒီဝကြမှာယံသန္တာယဩတံအတ္တနာဒုက္ခိတေနအမေစေဝအပ္ပစေကတိအတ္တနိဇခဏတိပဟုံစာအပုံညာပတဝတိဟ
appa sikkhati apekkhati panna myo no appa sikkhati apekkhati appa sikkhati so ye abhi abhobha sikkha da apekkhati so ye abhi abhobha kha da abhi abhobha kha da le lwan mo ye pyo so chin pyo cha chin lwan mo pyo da so swe da pyo da be kwa lwan mo bi pyo so chin sikkha da le pyo so chin kha da le pyo so chin ane atudu be phit da ja lwan mo ye pyo so chin so de ane ho ha ra a phin swet swe chin so de ane ane de tu de ja sikkha da ne abha sikkhati le man le kha da ne abha khati le man le နှစ်ပတ်လုံးမှန်တယ်เนาะနှစ်ပတ်လုံးမှန်တယ်ကံဒီမှာတော့အဘိအဘောဘခါတဲ့အတိဘဖြစ်သူနေပဲဆိုသွားခြင်းလေကိုဟောနေတဲ့ကြောင့်သူပဲမှန်ပါတယ်တဲ့အဘစိတ်ကတိကမှန်ပါဘူးလို့လုပ်တယ်ရတယ်ဒီကားထောက်ကပါတယ်အဘစိတ်ကတိဒီအဘိခါနံကရောတိလို့လုပ်ပါတယ်အဲရအဘိအဘောဘစိတ်ခါတဲ့နဲ့အဘိအဘောဘခါရတ်တို့ဟာလွန်မိုးရဲ့ပြောဆိုခြင်းသူတဲ့အနေဟောခြင်းတူတဲ့ကြောင့်နှစ်ပါလုံးမှန်ပါသည်ခါလေးရတော့အဘိအဘုဘခါရကပဲဆွချက်ချက်အနေကိုဟောနေတာဖြစ်တဲ့ကြောင့်အဘိခါတိကမှန်ပါသည်တော့ခါရတဲ့လွန်မိုးရဲ့ပြောဆိုတာဆွဆဲတာပဲစိတ်ခါရတဲ့လွန်မိုးပြောလိုက်ဆွဆဲတာပဲအဲ့တော့နှစ်ပတ်မှပဲကိုကောက်ပါတယ်နော်တကယ်အဲ့ဒီဝေချာမှာပဲအတဏိဇခဏတိခဏတိကဒဏဇနငယ်မုဒ္ဒဇနာကြီးနှစ်ပတ်ပဲပတ်မှလဲခဏုဒ္ဒဒဏဇနငယ်ကခဏုဒ္ဒမုဒ္ဒဇနာကြီးကခဏဒ္ဒခဏုဒ္ဒနဲ့ခဏဒ္ဒနှစ်ကိုယ်လုံးကတူးဖြော်ခြင်းဖောက်ခွဲခြင်းဆိုတဲ့အနှစ်ကိုဟောပုံချင်းတူတဲ့ကြောင့်နှစ်ပတ်လုံးမှန်ပါတယ်အတဏိဇခဏတိလို့မုဒ္ဒဇနာကြီးနဲ့လဲထားနိုင်တယ်အတဏ္ဏဇာခဏတိလို့တဏ္ဏဇာနာငင်းနေလေဌာနနဲ့ခဏုဒ္ဒနဲ့ခဏတတ်တို့တို့ပြောဖောက်ခွင့်ချက်အနည်းကိုဟောပုံချင်းအနည်းချင်းတူတဲ့ကြောင့်လို့တဏ္ဏဇာနဲ့ခဏတိမုဒ္ဒဇာနဲ့ခဏတိနှစ်ပါးလုံးမှန်ပါတယ်လို့အဲ့လိုမှဟလားဘဟုံစာအပုံညာပတဝတိတတမိစ္ဆာဒိဋ္ဌိတံပါပုဏ္ဏတိအဘိဓမ္မေဒုပ္ပတိပန္နောဓမ္မစိန်တံအတိတံတောအစဉ်တရားနိဗ္ဗေစိန်တေတိဓမ္မစိန်တံဆိုတဲ့ပုဂ္ဂိုလ်မှာဓမ္မစိန်တံဓမ္မေစိန်တံဓမ္မေစိန်တကသမပုဝိကျဝိကျပုဓမ္မစိန်တံကသမပုဓမ္မေစိန်တံကဝိကျဒါတော့သမဝိကျညတာတူရနဲ့အတူတူဖြစ်တဲ့ကြောင့်ဘာလို့မှန်လဲပြောမှာပေါ့နောက်တစ်ခုကစိတ်တန်နေရာမှာစိတ်တန်ဓမ္မစိတ်တန်ဓမ္မစိတ်တန်စိတ်တန်ပြီးတော့အထောက်အထားကနောက်ကပုတ်တရားထောက်ထားပဲဗျအာစိန်တရားနိဗ္ဗေစိန်တေတီဩအာဂမတန်လေးကြလဲအာစိန်တရားနိနစိန်တေတ္တဗာနိယာနိစိန်တင်တော်ကြံစီခြင်းကိုပြတဲ့စကားတာဖြစ်တဲ့ကြောင့်စိတ်ကိုပြောတဲ့နေရာမဟုတ်တဲ့အတွက်ကြောင့်စိတ္တတ္တစင်တ္တတ္တကတာဉာဏ်ဉာဏ်လေးကိုဟောတာဖြစ်တဲ့ကြောင့်ဓမ္မဝိကျမြတ်သာသူရဲ့အ내တူတူပင်ဖြစ်တဲ့ကြောင့်ဓမ္မစင်တ္တဓမ္မေစင်တ္တလို့စင်တ္တတ္တာနဲ့ရှိတဲ့ပတ္တမှန်ပါလေဓမ္မစိတ်တ္တဓမ္မေစိတ်တ္တလို့စိတ်တ္တဟုတ်တဲ့ရှိတဲ့ပတ္တမှန်မှန်ပါဘူးဒီမှာထေရတာဒီမှာအထောက်အထားတွေကအာစိန်တရားနိဗ္ဗေစိန်တေတိအစိန်တရားနိနာစိန်တေတ္တဗာနိယာနိစိန်တင်တော်အဲ့ဒီဘုရားတော်တော့ဉာဏ်စီခြင်းလေးကိုသာလိုအပ်တယ်ဉာဏ်စီခြင်းလေးကိုစိတ္တစိန်တတ်ကတော့နည်းနည်းပြရလဲဓမ္မနဲ့စိန်တတ်ဓမ္မတွဲလို့လက်ထားနိုင်တယ်ဓမ္မမတွဲဘဲနဲ့ဓမ္မေစိန်တန်လို့လဲဟောကြတယ်လက်ထားနိုင်တယ်အဲအောင်ဓမ္မစိန်တန်ဓမ္မေစိန်တန်ဓမ္မေစိန်တန်နှစ်ပတ်သာမှန်ပါသည်ဓမ္မစိန်တန်ဓမ္မေစိန်တန်စိတ္တတရာနှစ်ပတ်ကမမှန်ပါဘူးလို့အဲ့လိုမှာဟာရှင်းပါတယ်ဒါကြောင့်တက္ကနုကစိန်တေတိစိန်တေတိစိန်တတိစိန်တယတိဉာဏ်စီကျင်းလေးကိုဟောတဲ့အဲ့ကသုရတိဂိုင်းတာဖြစ်တယ်စိတ္တိစိန်ဒောဇဇာနနေဆိုတာကြားတတ်သုရတိဂိုင်းတာဖြစ်တယ်သုရတိကပြောရင်စိနေပြီစိနေရပြီစိသတ္တနလဲအပိစိမတ္တနဘူးဒါကြောင့်
สุราติဖြင့်စိန်တေတိစိန်တယတိဆိုတဲ့နေပစီနေရပစီနပသာမနစိန်တတိဆိုတဲ့အာပိသိနိယမံဘူးဟာလာလို့ကြားစိန်တေတိစိန်တယတိစိန်တတိစိန်တတိစိန်တေတိစိန်တယတိစိန်တတိစိန်တေတိစိန်တယတိသုံးပါးတို့တွင်ဟာလေသတိဉာဏ်ကိုဟောသောစိန်တတိသုရာဒီကံမေသောသောနေပစီနေရပစီလို့ခင်ဒီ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 အနိမတို့တော့မှာပါစေ။ဒီကြလို့ကြောင်ပြလေးကိုနှစ်ချက်လိုနှစ်ချက်ပြောင်းခွက်တော့စိန်စိန်တဒီစိန်ဒီဒီစိန်ဒီယဒီဘုံဘတို့တွင်သံဒီချင်းတကူစိန်တဒီကြံဒီချင်းတကူဟောဒီနာနာဇေတိချင်းတကူလူဝသောကြောင့်လောကစီတိဇေတိတကူဟောသောကြောင့်လောကစီတိဇေတိတကူသောဇေတိချင်းတကူလူဝသောကြောင့်လောကဇေတိတကူဟောသောစီတိစင်တန်ရာစီတလာသီစရာတိကံပြသောကြောင့်လောကစီတိဇေတိတကူဟောသောစီတိဇေတလာသီစရာတိကံပြသောကြောင့်လောကစရာတိရာနေနေစီနေရပြသောတန်တန်တို့လောကသုရာဒီကံယာတာဒေဝိစီတရားပစ္စည်းတဏ္ဍသောကြောင့်လောကာတာနေစီသုရာဒီကံယာတာဒေဝိစီတရားပစ္စည်းတာတဏ္ဍသောကြောင့်လောကာဒေဝိစီတရားပစ္စည်းတို့ဖြင့်စေတေတိစေတေတိပတ်တို့သာဆောပါသည်ဟုတ်ပါဗျာဟုတ်ပါဗျာစေတင်တော်ယာနိစေတင်တော်ဥမတ္တသဝိကတ္တပါကီအတ္တဒုပတိပန္နောယထေကမေနဣမံသောတိလဘာဝစေတေခေပဗေဒဝိပတ်ထေပါဘုနာတိဝိပတ်တိဝိပတ်တိဝိဆိုတဲ့ဥပါဒါရကလည်းတွေးပေါ်ထားတာမဟုတ်ပြီးတော့နောက်ကပါတဲ့ပါးသောကလည်းဥပါဒါရပါမဟုတ်ပဋ္ဌာဌာသာဖြစ်တယ်ပဋ္ဌာဌာကလည်းတွေးပေါ်ထားတာမဟုတ်ဒါကြောင့်ဘေးပေါ်မဲ့ဝိပတ်တေတာမှန်သည်ဝိပောပြပတိပောပြဝိပတ်တိန်ပြပကမမဝိပုပ္ပပဋ္ဌာဌတိပြည့်စီနော်ဝိဥပါဒါရဏံဝိပောမဆောင်နိုင်တော့အတခုပလေဥပါဒါရမဟုတ်ဘဲဓာအစတာဖြစ်နေတာတခုဓာကလည်းပဋ္ဌာဌဖြစ်နေပဋ္ဌာဌတိဒုဗ္ဗဒနာမဟုတ်တာကလည်းတခုအဲ့ဒီအကြောင်းကြောင့်ဝိပောမဆောင်နိုင်တဲ့အဖြစ်ဝိပောမဲ့ဝိပတ်တိန်ဟူသောပတ္တာမှန်ပါသည်ဆိုအဲ့လိုပုံပြနော်ဟုတ်တယ်ကနေလို့ဒီနေ့ဗျာယုတ်ဒီနေ့ဗျာဆိုတော့ဒုပ္ပတိပါနောဘုရားတော်ပါဒုပ္ပတိပုဗ္ဗာဗရတေတာဝိသီတိဝိဒုပ္ပတိပါနောဒုပ္ပတိပါနောဒုရယပါလာခြင်းဗရကမာနိရောဓိတိဗရကမာနိရောဓိတိပတ္တိကိုပတ္တိကုလာပါသေးတယ်အဲပတိပုဗ္ဗကတာဝန်ဘုပတိဟဲ့သာလာခြင်းဝနာကမာတိရောတိတိပတိဘုပတိပုခြင်းဝနာဝကာရတိရောတိတိရောဖြင့်ဘုပတိပါနောဂာမိအနုညာတတတ္တအထနိနဝရောဖြင့်နိရုတ်တိနိမယောပြေဘုံကိုဟောပြပါနုညာတတတ္တအထနိနဝရောဖြင့်နိရုတ်တိနိမယောပြေဘုံကိုပေါ်ပြပါနုနုညာတကလူဘုရားညာရတပစ္စည်းပြီဟုတ်ပြီနုညာတလူလူလေးရဟုတ်ပြီညာဒီဝလာခြင်းနာဂမဏိရောနာဂမဏိရောတိတိကျင့်နာဂမဏိရောတိတိဖြင့်နုညာတကပြီဒီကအားဖြင့်ဒီဘုံဒီဒီကသရာမြေဒီဘုံဒီအဲအားဖြင့်အလုံးညာနာကညာတတ်၏ညာတတ်၏ညာညာတတ်၏ဒီကျင့်တတ်၏ဟူသောလောသောအနေမှာဒီကျင့်တတ်၏ဟူသောလောသောနဲ့ဟောမြဲအနေမှာဒီကျင့်တတ်၏ဒီကျင့်တတ်၏ဟူသောဟောသောသောနဲ့မှာခွင့်ပြုခြင်းတည်းဟူသောဒီကျင့်တတ်၏ဟူသောလောသောနဲ့လည်းရှင်သောကြောင့်အာဒုနာအာဒိယနိမိသာဒုနာအာဒိယနိရောဓိနိမိသာဒုနာအာဒိယနိရောဓိနိမိဒီသာအနေအားဖြင့်နိရောဓိနိဒီလိုပြေပုံဒီဒီသာအနေအားဖြင့်ဒီလိုဒီယောဂီဘုံဒီအေးနေရာတကားမှာတတ္တထဝိသေသကားတို့တတ္တထဘာရကားတို့ခါရဲ့ဥပါဒါရပုံများ
အထူးပြုလည်းတန်းနဲ့ပြောင်းသွားရင်နေရာမှာထိတိုင်းညီပဲမှာပါနော်အနည်းအားဖြင့်ပြောပါတယ်ပြန်ပြောပါအနုညာတတတအဋ္ဌနိနဝရဖြင့်နေလို့ဒီကြီးကြီးရုပ်ပြုပုံခေါ်ပြပါအာဘိဒီကားကရာပင်ဒီယုတ်ဒီယုတ်ပြီးမို့ဒီလုံးသာလုံးသာတာကညာလည်းဤဒီချင်းတတိဘူးတော့ခေါ်ပြတော်တာကသူချင်းသူချင်းတတိဘူးတော့လုံးတော်တဲ့စေတော်ကြောင့်ဒီနာဒါတိယဒီလိုဒီဒီအာညာပြန်ကအနာပင်ဒီယုတ်ဒီယုတ်ပြီးမို့ဒီဟုတ်ပြီဗျာဟုတ်ပြီဗျာအထရဏအာဘုဗ္ဗထရဒယုပိစိနောအာဘုဗ္ဗယုပိအထရဒယုပိယုပိစိကိုစိတ်ထဲကပဲအနပြုလိုက်ရနာမလို့အနကဒဏ္ဍာနာကိုလည်းမုဒ္ဒဇာနာတခါတည်းသာပြုထားလိုက်အာထရဏအာထရဏလို့ပြီးတော့အာနာမဝေရဲ့ဒုတိယခရမှာဒီပေါ်ဆောင်ရံပဲစီကံအရာတအရင်ဆုံးလာပါသံသောအာဂုံနောင်တုံတန်ယုတ်တို့သမဲလေဤငါသွဲချိုပဲရတ္တပြုနောက်ကတန်ယုတ်နောင်ပြီးခါမှသာအာဂုအရတ္တပြုပါအာဂုအင်းသောရတ္တံပြုရမလို့နောက်ကတောင်းမှုလာပြီးခါမှအာဂုအရတ္တအစင်မလွဲစီရမလို့အဲယအာဂုဘာထရတ္တယိပိစီဖြစ်ဖြစ်အာထရဏဟုဆိုလို့လေတလာခြင်းဝဏကမအာဂုအရတ္တပြခြင်းဝဏပြကရဏိတို့ဒီနေ့ဖြစ်ဖြစ်အထရဏပြီတော့ကြည့်သဒ္ဒနာကဘာမှုပါထရတဲ့ယူပစ္စည်းကြီးလေးပါထရနာကလိုလိုလေးကဘီဝလာခြင်းဘာကဘာနိလိုလိဘီအာဟုအာရကဘူးခြင်းသာဂရာဘီလိုဘီကြီးလို့ခြင်းသဒ္ဒနာကဘီဟောပိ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 ပါဥရဏပပပဝရတဲ့ယူပစ္စည်းယုပိစေကြောင့်ဒီမပြုတော့ပဝရဏဖြစ်မှာပေါ့ပဝရပဝရဏပေါ့ဗျာပဝရဏပဝရဏဟုဆိုလို့ရဲ့ပါရအောင်လေအာပြိမယ်ဘဝအဲ့ဥအကိုလည်းဥပြုမယ်ပဝရဏပဝရဏပြီပဝရဏဟုဆိုလို့ရဲ့ပါရအောင်အာဝတိပြုခြင်းဝနာဝိကာရပါရအောင်ဥပြုခြင်းဝနာဝိကာရဖြင့်ပဝရဏပြီဒီနေ့အဖြစ်ပါတတိပပရဝရတဲ့ယုပိစီပါဝရဏဟုဆိုလို့ရဲ့အဲဘာရဲ့အာကိုဥပြုရင်ပြီးသွားတာပါဗျာကပါဝလားပါဝရဏဒီဖတ်တသမညာတော်ဖတ်တာနိယုတ်တင်ရေးပြီးရုပ်ပြီးခုတာတဲ့နာပိစီဖုတော်ကနေပြီးတော့ဖတ်တာတန်းပြပါဖတ်တာတဲ့ဖုတာတဲ့နာပိစီနော်ဒီလိုဒီလိုပြပါဆိုအာဖုနဲ့ဥဝအာဖုခြင်းဝနာဝိကာရတာလာခြင်းဝနာကမဏိလိုဒီနေ့ပြဖတ်တော်ကားပြီးကြောင့်မမှန်ပေးတော့လေကြနော်မမှန်မှန်ပဲနဲ့ကလာနေ့တိုင်းပြီးပြီးတော့တွေ့ရတာမျိုးဒီနေ့ဆိုတာကဒါရဖုတော်ဖို့ဆိုလို့လေဖုတာကိုဖတ်တာပြုခြင်းဝနာဝိကာရနေ့ဒီနေ့ဖြင့်ဖတ်တော်ပြီးအဲ့လာမှလာကြမှာနော်ယုံတည်းရဆိုတော့ဖုတာရနာပိစီဖုတော်ဖို့ဆိုလို့လေဖုနဲ့ဥဝအာဖုခြင်းဝနာဝိကာရပါဘေဗလာကြီးဝဏကမဏိတို့ဒီနေ့ပြပတ်တော်ပြီးပြီးတော့ပြီးတယ်မမှန်ဘူးတဲ့နော်ပြီးတော့ပြီးတယ်မမှန်ဘူးတာမညတာမညတော့လွယ်ပါလေတဲ့တာမညကတမနာကိုတမနာတမနာတမနာမဟုတ်တာမညကဟောတာမညဖလားကတာမညကတမနာဟုတ်တယ်ဟောယဟန်ဟောတာဒီကတမနာတူတာဟောတာသာမဉ္ဇာကသမာနာကိုဘုရားပြည့်စုံပြီ။နာနိဗ္ဗာန်ကြောင့်တကပါလို့ဖြစ်သွားတယ်။တာမ။နောက်ကနာနိဗ္ဗာန်ဖြစ်တော့ရနေရရကတော့တာမနေရလို့ဖြစ်သွားတယ်။နောက်သာမဉ္ဇာကသမာနာကိုဘုရားပြည့်စုံပြီ။သမာနေရတာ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 နာနိဗ္ဗာန်ကြောင့်တကသာပြီးသွားပြီ။သာမနေရလူတွေဟုတ်ပြီရောတန်တော့ပြပြာယုစင်းထုတ်သေးပေါ်ကြီးတဲ့ညာဒီဝလာခြင်းဘာသာဘာဒီလိုဒီဒီဘိတေဘူးတော့ကတန်ယုကြောင့်မာမာအာအရဏယူအောင်မှာတော့ကညာလာပြီးတဲ့အခါကျတော့တန်ယုကြောင့်အာဝအရဏယူအောင်မှာညာဒီဝလာခြင်းဘာသာဘာဒီလိုဒီဒီမာနိုင်အာဝအရဏယူခြင်းဘာသာဘာဒီလိုဒီဒီလို့ဒီ
ဟောပါဗျာဟောပါဗျာသတ္တရောမေဘေကွေပုဂ္ဂလတန်တော်တန်ဝိဇ္ဇမာနာပုဂ္ဂလာရဲ့ဤတို့ဒီနေ့တပ္ပစီကွဲရရပြီပဲတခါတမမနဟုတ်လားတန်တော်ဟောတန်တော်လဲရပါဗျာအသာတဲ့အန္တပိသဗ္ဗထသတ္တတာဒီလောဘောစာတုရှိနေတာပဲအာခြေယုံပေါ့ဗျာဘာခဲ့လဲဟုတ်လားတွေ့ကြည့်ပါတန်တော် နာရောကအနာနာရောကအနာတေအနာပိသိပိဝေအနာရောဆိုရယာအာဟုဇိနေဝနာဂရမိရောတိတိဟုတ်ပြီဟုတ်ပြီ ဣဒံမေတုပတိပန္နောဓမ္မစေတံအတိတဝံတုစိတ္တိခေပံပါပုနာတိယာနိစိတ္တံတောဩမရသဝိကတ္တဗာဂီအသဝိကတ္တကတော့အနတ္တကတော့ဗျာအနောကတ္တပြီလာပါလားဟိုရဟနာဟုဆိုလို့လေဟနာကတ္တပြီဝိကတ္တပြီဟောအကလကုပါတိနဲ့အရှိယပြေကပိသဘာကတ္တမှာ အထာတာလေးနေနံပါတ်9ဇာတာလေးနေရသဗ္ဗနာဆွေနိဗ္ဗာန်နေဧဝပိုင်းဧဝရဲ့ခေတ္တဘာသတိရဲ့ဒါပါပဲဟောသဗ္ဗနာဆွေလည်းနေရရှင်းနေပြီပဲဘာခေတ္တမှာမဟုတ်ပါနဲ့သဗ္ဗနာဆွေဘကကြီးဝေဇမသဗ္ဗနာပြုလို့ရှိဆွေပြလားယခုမှမရှိဘူးเนาะဘကဝေဇမသဗ္ဗနာရှိရဆွေပြလားခေါကဝေဝါဇာဣဒ္ဓနာဣဒ္ဓသမဏဗုဒ္ဓိ နော်အာကာရပါဠိဆက်လေသရာဘဝနာဓမ္မတိတိယသာယိကိုသဂါယုတ်ကိုဆွဲပါသည်ဒုမိတရအဲ့ဒါဆက်တဲ့ရလို့ခေါ်တော့ကွယ်လို့ပြစ်တာမဟုတ်ဆွေတရာရှိသောကြောင့်ပတိတော်ရတ္တဗန္ဓံဤနော်အာကာရပါဠိဆက်တဲ့ရပဲလေပြန်ပြောသာဝိဝါဇာဣဒ္ဓနာဣဒ္ဓသဗ္ဗနာဟုတိသရာဘဝနာဓမ္မတိတိယသာယိကိုသဂါယုတ်ကိုဆွဲပါသည်ဆွေတရာရှိသောကြောင့်ပတိတော်ရတ္တဗန္ဓံ အာဝေသဘောကြတော့ကာမဝါဇာသဒ္ဒနာသဒ္ဒနာဘုရားဟောရှိရနာဝေစီဟောအနာဝေစီအနာဝိသတေညိဟောတိစကရိယာကိုဆွဲပါတယ်သဒ္ဒနာသဒ္ဒနာကာမဝါဇာသဒ္ဒနာသဒ္ဒနာဘုရားအပြင်ရှိဝမတိကံကရိယာကိုဆွဲပါတယ်ဒီမရှိဘုမတိကံကရိယာကိုဆွဲပါတယ်ဘုမိကံကိယာကိုဆွဲသောကြောင့်အနုဘုဒ္ဓဝိတယသဗ္ဗနံ ดูดูเว้ยนอกก็ตลอดดิแล้วดูดูนี่เว้ยเนาะสาลงมาตลอดสาเคยก็ตลอดดูดูเว้ยญาไว้จ้ะตะบะญาอิเตตุนาอิตาตะบะนะพุทธิปิริกะตุโกโรโกซะบาติโดมิตระโกซะซ้อนจองปะกะนะอุยะตะบะนะมีอ๋อเว้ยติมาติมานาอิมาตะบะนะพุทธิ ဥပ္ပတိပုဂ္ဂိုလ်ဆွဲပါသည်ဆွဲတရားဒီတော့ကြောင့်ပတိတော်ဥဒိယသဗ္ဗနာမိဟောပြီနိဗ္ဗာန်ဖို့နဲ့တည်းရလဲလွဲပါတယ်ဘာနာလဲလွဲကြဟုတ်တံပြရလဲခုနနနေ့ရလားမလားတံပင်တနာနဲ့လဲရလဲဟောကဒရဏနဲ့လဲရလဲဟောတံပီသူဝပိတိတလင်ဒီဆိုရင်အဝဒရဏနဲ့အရိဒ္ဓတိလီယုတ်တံဆိုရပြီးဆိုရင်တံပင်တနာနဲ့ဒါခေါ်ရလား အဲဟိရဘာလို့လဲခက်တာမဟုတ်ပဲဧဝရေဂေတ္တပ္ပသတိဧဝကတိုက်ရိုက်မပါပါဘူးတိုက်ရိုက်မပါပါဘူးဟုတ်လားဟွိနေတုပ္ပတိပန္နောဟွိနေတုပ္ပတိပန္နောအဲဒုတိလဘာဝံပါပုနာတိဒုတိလဘာဝံနောဧဝအခြေခြံပြီးတော့ဂေတ္တပ္ပသတိချုပ်ရလား ဘုဒ္ဓလာဘာဝနာဝိဝါဇိယံဤဘေဒဝါသတိတို့ကိုဟောပြီ။ဒီလာမရှိခြင်းဒီလာမရှိသည့်အဖြစ်ဒီဟုသောဘုံသည်။ဘုံညာတရာမိဒီလာမရှိသည့်အဖြစ်ဒီဟုသောဘုံသည်ဒေတဘာမိ။ဟောပြီ။ဒီလာရှိသည့်အဖြစ်ဒီဟုသောဘုံသည်ညုတေတဘာမိ။ဟောပြီ။ဟော
ကောင်းရဲ့တိယယဟန်တရယဟန်တရတွေအရတိယရှိတယ်တိယမရှိဘူးဖြစ်လားဟိုဘုံဒီယာဘုံဒီယာယဟန်တရပြီဒေါ်ဇာတရပြီဟုတ်ပြီအဲ့လိုစသည်ဖြင့်ထုတ်ပြကတော်ရ